ܫܠܡܐ ܥܠܝܟܘܢ ܝܠܘܦ̈ܢ. ܕܪܣܐ ܕܥܒܪ ܗܘܐ ܠܗ ܫܪܚ ܗܘܐ ܠܢ ܒܣ ܐܢܢܩܝܘܬܐ ܕܒܘܝܢܐ ܕ11 ܐܕܪ، ܘܩܡ ܡܕܟܪܚ ܠܗ ܐܠܘܟܘܢ ܒܢܘܩܙ̈ܐ ܐܢܢܩܝ̈ܐ. ܐܕܝܐ ܒܫܩܠܚ موضوع ܕܝܠܗ سياسة ܫܘܠܛܢܐ ܕܒܥܬܝܐ ܨܘܒ ܩܘܪܕܝܐ. ܐܟܐ ܒܬܪ ܐܘܝܘܬܐ ܕ11 ܐܕܪ ܒܫܢܬܐ ܕ1950. ܡܠܐ ܡܘܬܒ ܠܗ ܚܕܟܡܐ ܢܘܩܙ̈ܐ ܐܢܢܩܝ̈ܐ ܒܣ ܫܘܠܛܢܐ ܕܒܥܬܝܐ ܠܦܘܬ 11 ܐܕܪ ܫܢܬܐ ܕ1970، ܦܚܠܬܐ. ܐܟܐ ܐܦ ܐܢ ܐܪ̈ܝܐ ܡܘܒܪܐ ܠܗ ܐܘܝܘܬܐ ܕ11 ܐܕܪ ܝܠܘܦ̈ܢ، ܐܠܐ ܫܠܝܛܐ ܕܒܥܬ عراق ܓܠܐ ܠܗ ܥܠ ܐܟܐ ܟܝܢܘܬܐ، ܘܗܕܐ ܟܝܢܘܬܐ ܝܗܘܐ ܚܕ ܥܠܕܒܒܘܬܐ، ܘܡܫܘܪܐ ܠܗ ܐܟܐ ܦܩܕܘܬܐ ܐܟܐ ܕܐܝܬܠܢ ܢܩܝܦܘܬܐ ܕܝܡܘܩܪܛܝܐ ܐܬܪܢܝܐ ܝܠܘܦ̈ܢ. ܘܐܟܐ ܡܬܒܬܐ ܕܠܘܚܫ̈ܐ، طبعا، ܕܪܩܘܒܠ ܐܘܝܘܬܐ ܩܐ ܛܘܦܣܐ ܡܐܟ ܕܐܝܬܠܢ، ܐܢܐ ܠܘܚܫ̈ܐ ܕܩܡ ܡܬܒܝ ܠܗ ܕܪܩܘܒܠ ܐܗܐ ܐܘܝܘܬܐ، ܩܐ ܛܘܦܣܐ ܐܝܬܠܢ مثال، ܛܟܣܐ ܥܝܪܩܝܐ، ܐܟܐ ܐܝܬܠܢ ܡܬܚܐ ܡܘܦܠܚ ܠܗ ܚܕ ܐܣܟܝܡܐ ܡܢ ܡܦܠܚܬܐ ܕܐܝܐ سياسة، ܝܠܗ ܡܦܠܚܬܐ ܕܢܘܪܐ، طبعا، ܥܠ ܩܢܛܪܘܢ ܘܡܚܝܬܐ ܐܠ ܩܢܛܪܘܢ ܕܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ. ܗܪ ܗܕܟ ܝܠܘܦ̈ܢ ܐܟܐ ܐܢܐ ܚܕ ܛܘܦܣܐ ܕܡܨܚ ܐܡܪܚ سياسة ܕܫܘܠܛܢܐ ܕܐܟܝ ܗܘܐ ܕܒܥܬ ܨܘܒ ܐܢܐ ܥܡܡ̈ܐ ܩܘܪܕܝܐ ܘܨܘܒ ܩܘܛܢܝܘܬܐ ܕܝܗܝ. ܐܟܐ ܡܐܟ ܕܐܡܪܢ ܛܠܘܟܘܢ، ܐܘܐ ܛܟܣܐ ܥܝܪܩܝܐ ܡܘܬܒ ܠܗ ܩܐ ܡܦܠܚܬܐ سياسة ܕܢܘܪܐ ܥܠ ܩܢܛܪܘܢ ܕܗܘܐ ܕܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ. ܘܗܪ ܗܕܟ ܝܠܘܦ̈ܢ ܓܘ ܝܪܚܐ ܕܐܝܠܘܠ، طبعا ܝܪܚܐ ܕܐܝܠܘܠ، ܝܪܚܐ ܕ9، ܫܢܬܐ ܕ1970، ܐܟܐ ܥܒܕ ܠܗ ܢܣܝܢܐ ܠܩܛܠܬܐ ܕܦܪܨܘܦܐ ܐܟܐ ܐܝܬܠܢ ܐܕܪܝܣ ܒܪܙܢܝ، ܩܐ ܢܣܝܢܐ ܩܐ ܩܛܠܬܐ ܕܝܗ ܓܘ ܐܝܟܐ؟ ܓܘ ܒܓܕܕ. ܘܓܘ ܐܝܠܘܠ ܡܢ ܫܢܬܐ ܒܬܪ ܕܝܗ ܡܢ ܚܕ ܫܢܬܐ ܐܚܪܬܐ، ܝܥܢܝ ܐܟܐ ܫܢܬܐ ܕ1971، ܐܟܐ ܫܢܬܐ ܕ1971، ܐܟܐ ܩܡ ܠܗ ܒܓܪܒܝܬܐ ܝܠܘܦ̈ܢ ܩܐ ܕܩܛܠܝ ܐܘܐ ܦܪܨܘܦܐ ܐܕܪܝܣ ܒܪܙܢܝ ܓܘ ܗܪ ܗܕܟ ܡܕܝܢܬܐ ܕܒܓܕܕ. ܝܥܢܝ ܐܢܐ ܝܠܗ ܓܪܒܝܬܐ ܩܐ ܕܩܛܠܝ ܠܗ ܐܘܐ ܦܪܨܘܦܐ. ܘܐܟܐ طبعا ܐܝܬܠܢ ܒܪܐ ܠܗ ܩܛܠܬܐ ܕܐܗܐ ܦܪܨܘܦܐ ܓܘ ܡܕܝܢܬܐ ܕܒܓܕܕ. طبعا ܐܝܬܠܢ ܝܠܘܦ̈ܢ ܠܐܟܐ ܘܡܢ ܐܟܐ ܥܪܝܬܐ ܘܦܪܝܫܐܝܬ ܓܘ ܦܢܝܬܐ ܕܚܢܩܝܢ، ܦܝܫܠܗ ܘܟܪܟܘܟ ܘܣܢܓܪ. ܘܠܦܘܬ ܐܘܝܘܬܐ ܘܠܐ ܕܗܘܝܐ، طبعا، ܒܡܬܚܐ ܕ4 ܫܢ̈ܐ ܕܦܝܫܐ ܡܘܬܒܬܐ ܗܕܐ ܐܘܝܘܬܐ. طبعا ܐܢܐ ܓܪܒܝܬܐ ܕܝܗܘܐ ܝܠܘܦ̈ܢ ܒܘܫ ܐܢܢܩܝܐ ܝܠܗ ܓܘ ܕܐܘܐ ܡܠܘܐܐ، ܐܢܐ ܠܙܡ ܝܕܥܝܬܘܢ ܠܗ ܐܝܡܢ ܓܘܪܒ ܠܗ ܩܐ ܡܬܒܝ ܚܕ ܡܐܟ ܕܐܡܪܚ ܚܛܐ ܩܛܠܬܐ ܕܐܘܐ ܦܪܨܘܦܐ ܘܒܝܢܝ ܫܘܦܐ، ܘܐܝܡܢ ܓܘܪܒ ܠܗ ܩܕ ܩܛܠܝ ܠܗ. طبعا ܐܝܬܠܢ فرق ܒܝܢ ܕܐܢܐ ܬܪܝ، ܐܝܡܢ ܐܟܐ ܥܒܕ ܠܗ ܢܣܝܢܐ ܕܩܛܠܬܐ ܘܐܟܐ ܓܪܒܬܐ، ܠܐ ܝܠܗ ܬܪܘܝ نفس ܕܡܢܕܝ. طبعا ܐܟܐ ܓܘ ܐܝܠܘܠ ܝܠܗ نفس ܕܡܢܕܝ، ܒܣ ܐܟܐ ܓܘ ܫܢܬܐ ܕ1970، ܒܣ ܐܟܐ 1971، ܝܥܢܝ ܡܬܚܐ ܕفرق ܚܕ ܫܢܬܐ. ܐܟܐ ܐܝܬܠܢ ܝܠܘܦ̈ܢ ܡܠܘܐܐ ܐܚܪܢܐ ܘܕܝܠܗ ܣܦܚܝܬܐ ܕܫܘܠܛܢܐ ܕܒܥܬ ܐܟܐ ܥܠ ܟܘܪܕܣܬܢ ܓܘ ܐܕܪ ܫܢܬܐ ܕ1974. ܗܕܟ ܚܙܚ ܐܟܐ ܝܠܗ ܣܦܚܬܐ، ܐܟܐ ܐܝܬܠܢ موضوع ܣܦܚܝܬܐ ܕܫܘܠܛܢܐ ܒܥܬܝܐ، ܫܘܠܛܢܐ ܒܥܬܝܐ ܝܠܘܦ̈ܐ، ܫܘܠܛܢܐ ܒܥܬܝܐ ܥܠ ܟܘܪܕܣܬܢ، ܥܠ ܟܘܪܕܣܬܢ، ܐܝܬܠܢ ܫܢܬܐ ܕ1000 ܓܘ ܐܕܪ 1974. ܝܠܘܦ̈ܢ ܓܘ ܕܐܝܐ ܫܢܬܐ 1974. ܐܟܐ ܝܠܘܦ̈ܢ ܡܕܟܘܪܐ ܝܠܗ ܐܠܢ ܒܬܪ ܕܪܥܫ ܠܗ ܫܘܠܛܢܐ ܥܝܪܩܝܐ ܒܚܝܠܐ ܘܡܨܝܬܐ ܝܬܝܬܐ، ܦܘܠܛ ܠܗ ܓܘ 11 ܐܕܪ ܓܘ نفس ܫܢܬܐ 1974 ܡܢ ܚܕ ܓܒܐ ܐܟܐ ܐܝܬܠܢ ܩܢܘܢ̈ܐ ܪܩܡܝ̈ܐ، ܘܐܘܐ ܩܢܘܢܐ ܪܩܡܝܐ ܝܗܘܐ ܪܩܡܐ 33، ܐܟܐ ܘܫܘܠܛܢܐ ܝܬܝܐ ܠܦܘܬ ܦܢܝܬܐ ܕܟܘܪܕܣܬܢ ܝܗܘܐ ܝܠܘܦ̈ܢ. ܘܐܟܐ ܐܗܐ ܩܢܘܢܐ ܕܝܗܒܬ ܡܢ ܟܕ ܚܒܝܫܬܐ ܪܚܝܩܐ ܡܢ ܒܢܕ̈ܐ ܕܦܝܫ ܠܗ ܡܘܬܒܐ ܒܐܘܪܚܐ ܘܒܐܘܝܘܬܐ ܕܐܕܪ. ܘܕܠܐ ܐܟܐ ܡܨܚ ܐܡܪܚ ܝܠܘܦ̈ܢ ܕܚܒܫ ܠܗܝ ܣܚܐ ܡܐܟ ܕܐܡܪܚ ܬܚܬܝܐ ܡܢ ܒܥܘܝ̈ܬܐ ܕܥܡܡ̈ܐ ܕܟܘܪܕܣܬܢ. ܘܗܪ ܗܕܟ ܝܠܘܦܢ ܦܪܝܫܐܝܬ ܦܢܝ̈ܬܐ ܕܦܝܫ ܠܗ ܡܘܕܟܪܐ، ܐܢܐ ܦܢܝ̈ܬܐ ܕܝܠܗ ܪܘܝܚܐ ܡܢ ܟܘܪܕܣܬܢ، ܠܐ ܝܗܘܐ ܡܢ ܦܢܝ̈ܬܐ ܕܫܘܠܛܢܐ ܐܬܝܐ، ܐܝܟ ܕܐܢܐ ܦܢܝ̈ܬܐ ܕܦܝܫ ܠܗ ܠܐ ܫܘܠܛܢܐ ܐܬܝܐ ܝܠܘܦܢ، ܐܝܟ ܐܝܬܠܢ ܟܪܟܘܟ ܘܚܢܩܝܢ ܘܣܢܓܪ. ܘܒܗܕܟ ܦܩܘܕܘܬܐ ܕܩܘܡܐ ܕܐܝܠܘܠ ܝܠܘܦܢ ܠܐ ܝܗܘܐ ܡܛܝܒܬܐ ܐܟܐ ܠܫܒܩܬܐ ܕܐܢܝ ܦܢܝ̈ܬܐ ܟܘܪܕܣܬܢܝ̈ܐ. ܘܒܪܐ ܠܗ طبعاً ܐܟܐ ܩܪܒܐ ܓܗܐ ܐܚܪܢܐ ܓܘ ܟܘܪܕܣܬܢ، ܘܩܡ ܠܗ طبعاً ܦܘܬ ܕܐܢܐ ܦܢܝ̈ܬܐ ܘܩܡ ܠܗ ܓܝܣܐ ܥܝܪܩܝܐ ܒܡܦܠܚܬܐ ܕܙܝܢ̈ܐ ܐܟܐ ܘܬܘܩܢ̈ܐ ܚܕܬ̈ܐ، ܚܕ ܐܕܫܐ ܚܕܬܐ ܡܢ ܙܝܢ̈ܐ ܘܬܘܩܢ̈ܐ، ܐܟܐ ܒܨܦܚܬܐ، ܡܐܟ ܕܐܡܪܚ، ܩܪܒܐ ܥܠ ܟܘܪܕܣܬܢ ܘܩܡ ܠܗ ܐܢܐ ܥܡܡ̈ܐ ܟܘܪܕܣܬܢܝ̈ܐ ܡܚܘܝܕܐ ܐܟܐ ܝܠܘܦܢ ܒܪܥܝܢܐ ܘܟܠܝܬܐ ܘܡܣܬܪܢܘܬܐ ܐܟܐ ܥܠ ܙܕܩ̈ܐ ܢܡܘܣܝ̈ܐ ܕܥܡܐ ܩܘܪܕܝܐ ܓܘ، ܡܐܟ ܕܡܨܚ ܐܡܪܚ، ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܝܠܘܦܢ، ܗܪ ܗܕܟ ܐܝܬܠܢ ܒܬܪ ܕܐܢܐ ܨܦܚܝܬ̈ܐ ܕܫܘܠܛܢܐ ܕܒܥܬܝܐ ܥܠ ܟܘܪܕܣܬܢ، ܝܥܢܝ ܡܐܟ ܕܐܡܪܚ دائماً ܐܘܐ ܐܣܟܝܡܐ ܝܠܗ مستمر ܩܕ ܗܘܐ ܡܐܟ ܕܡܨܚ ܐܡܪܚ ܡܚܝܬܐ ܕܒܥܬܝܐ ܥܠ ܦܢܝܬܐ ܕܩܘܪܕܝܐ. ܐܝܬܠܢ ܐܟܐ ܝܠܘܦܢ ܐܘܝܘܬܐ ܕجزائر ܒܝܢ ܥܝܪܩ، ܡܨܚ ܐܡܪܚ، ܝܠܘܦܢ، ܘܐܝܪܢ ܓܘ ܫܢܬܐ ܕ1975. ܝܠܘܦܐ ܓܘ صفحة 198. ܐܟܐ ܐܝܬܠܢ ܐܝܐ ܐܘܝܘܬܐ، ܡܐ ܝܠܗ ܒܐܝܢܝ ܫܢܬܐ ܝܠܗ ܦܝܫܬܐ ܡܘܕܟܪܬܐ ܒܝܢ ܡܢܝ ܘܡܢܝ ܘܠܡܐ. ܦܐ ܐܟܐ ܡܨܚ ܐܡܪܚ ܝܠܘܦܢ ܐܘܝܘܬܐ جزائر، ܐܘܝܘܬܐ جزائر. ܐܟܐ ܐܝܬܠܢ ܝܠܘܦܐ ܐܘܝܘܬܐ جزائر، ܫܢܬܐ ܕ1975. ܐܢ ܐܬܝܢܐ ܫܘܐܠܐ ܝܠܘܦܢ، ܐܘܝܘܬܐ جزائر ܦܝܫܠܗ ܩܛܪܬܐ، ܝܠܘܦܐ، ܐܢ ܐܬܐ ܠܢ ܫܘܐܠܐ، ܐܘܝܘܬܐ جزائر ܦܝܫܠܗ ܩܛܪܬܐ ܒܝܢ ܐܘܚܕܢܘܬܐ ܩܕܡܝܐ ܟܬܒܚ ܕܐܡܪܚ ܥܝܪܩ ܘܐܝܪܢ. ܐܝܐ ܐܢ ܐܬܐ ܠܗ ܒܝܢ ܐܘܚܕܢܘܬܐ. ܐܢ ܐܡܪܝ ܠܢ مثلاً ܐܝܡܢ ܦܝܫܠܗ ܩܛܪܬܐ ܕܐܡܪܚ ܓܘ ܫܢܬܐ 1975. ܝܠܘܦܢ، ܒܝܢ ܐܘܝܘܬܐ جزائر، ܒܝܢ ܥܝܪܩ ܘܐܝܪܢ، ܐܢ ܐܬܐ ܠܢ ܫܘܐܠܐ ܦܝܫܠܗ ܩܛܪܬܐ ܐܘܝܘܬܐ جزائر ܒܝܢ ܥܝܪܩ ܘܐܝܪܢ ܠܦܘܬ ܫܢܬܐ ܕ1975. طبعاً ܠܐ ܡܨܐ ܠܗ ܐܟܐ ܓܝܣܐ ܥܝܪܩܝܐ ܘܡܥܡܝ ܠܗ ܐܟܐ ܒܡܬܚܐ ܐܚܪܢܐ ܕܫܢ̈ܐ ܡܢ ܫܪܪܬܐ ܕܙܟܘܬܐ ܓܝܣܝܬܐ ܕܝܠܗ ܚܫܝܚܐ ܠܕܟܪܐ، ܘܐܟܐ ܡܘܥܒܪ ܠܗ ܦܩܘܕܘܬܐ ܕܒܥܬܝܐ ܐܟܐ ܝܠܘܦܢ ܓܘ، ܡܨܚ ܐܡܪܚ ܐܝܐ ܐܘܝܘܬܐ ܦܝܫܠܗ ܩܛܪܬܐ ܓܘ ܐܘܚܕܢܘܬܐ ܕجزائر ܘܦܪܝܫܐܝܬ ܓܘ ܡܕܝܢܬܐ ܕجزائر. ܓܘ ܡܕܝܢܬܐ ܕجزائر. ܐܘܚܕܢܘܬܐ ܕجزائر ܘܗܪ ܗܕܟ ܓܘ ܡܕܝܢܬܐ ܕجزائر ܝܠܘܦܢ ܓܘ 6 ܐܕܪ ܫܢܬܐ ܕ1975. ܓܘ 6 ܐܕܪ ܫܢܬܐ 1975. ܐܝܐ ܐܘܝܘܬܐ ܦܝܫܠܗ ܩܛܪܬܐ ܓܘ 6 ܐܕܪ ܫܢܬܐ ܕ1975 ܒܝܢ ܐܘܚܕܢܘܬܐ ܕܥܝܪܩ ܘܐܝܪܢ. ܝܠܘܦܢ، ܐܟܐ طبعاً ܐܬܚ ܚܙܚ ܦܪ̈ܨܘܦܐ ܕܩܡ ܠܗܝ ܒܫܘܬܦܬܐ ܕܐܗܐ ܐܘܝܘܬܐ. ܐܢ ܡܨܚ ܐܡܪܚ ܐܟܐ ܒܝܢ، ܐܚܢܝ ܐܡܪܢ ܒܝܢ ܥܝܪܩ ܘܐܝܪܢ. ܐܢ ܐܬܚ ܐܡܪܚ ܥܝܪܩ ܡܢܝ ܗܘܐ ܦܪܨܘܦܐ ܡܫܘܬܦܢܐ، ܝܥܢܝ ܒܝܢ ܥܝܪܩ ܝܗܘܐ صدام حسين. ܘܐܟܐ ܒܝܢ ܐܝܪܢ ܡܢܝ ܗܘܐ؟ ܫܐܗ ܐܝܪܢܝܐ. ܐܟܐ ܝܠܘܦܢ، ܐܢ ܐܬܐ ܠܗ ܫܡܢ̈ܐ ܕܦܪ̈ܨܘܦܐ ܓܘ ܗܕܐ ܐܘܝܘܬܐ، ܐܢ ܐܡܪܝ ܠܢ مثلاً ܦܪܨܘܦܐ ܡܢܝ ܝܠܗ، ܕܐܡܪܚ صدام حسين، ܘܐܚܪܢܐ ܡܢܝ ܝܠܗ، ܕܐܝܪܢܝܐ ܝܠܗ ܫܐܗ ܐܝܪܢ. ܐܟܐ ܩܛܪ ܠܗ ܐܗܐ ܐܘܝܘܬܐ ܝܠܘܦܢ، ܐܘܐ ܝܠܗ ܠܦܘܬ، ܐܟܐ ܡܨܚ ܐܡܪܚ ܝܕܥܬܐ ܒܫܡܐ ܕܐܘܝܘܬܐ ܕجزائر. ܘܐܝܐ ܐܘܝܘܬܐ طبعاً ܝܗܘܐ ܐܘܝܘܬܐ ܐܢܢܩܝܬܐ ܩܐ ܡܬܒܬܐ ܒܝܢ ܕܐܢܐ ܬܪܝ ܐܘܚܕܢܘܬܐ. ܝܠܘܦܢ، ܗܠ ܐܟܐ ܦܪܩܐ ܝܠܗ ܐܘܝܘܬܐ ܘܡܨܚ ܐܡܪܚ ܒܝܢ ܡܢܝ ܘܡܢܝ، ܒܣ ܐܝܬܠܢ ܫܘܐܠܐ ܐܚܪܢܐ، ܡܢ ܡܐ ܟܐ ܬܪܨܐ ܐܘܝܘܬܐ ܕجزائر؟ ܫܘܐܠܐ. ܓܘ صفحة ܝܠܘܦܢ 199، ܐܝܬܠܘܟܘܢ ܡܢ ܡܐ ܟܐ ܬܪܨܐ ܐܘܝܘܬܐ ܕجزائر، ܟܬܘܒܘܢ ܫܘܐܠܐ ܐܠܗ ܕܝܗ. ܡܢ ܡܐ ܟܐ ܬܪܨܐ ܐܘܝܘܬܐ ܕجزائر؟ ܐܟܐ ܬܪܨܐ ܠܗ ܡܢ ܬܠܬܐ ܦܪ̈ܬܘܟܘܠܐ. ܝܠܘܦ̈ܐ، ܡܢ ܬܠܬܐ ܦܪ̈ܬܘܟܘܠܐ. ܐܟܐ ܬܪܨܐ ܐܘܝܘܬܐ ܕجزائر ܡܢ ܬܠܬܐ ܦܪ̈ܬܘܟܘܠܐ. ܐܝܬܠܘܟܘܢ نقاط، ܦܪܬܘܟܘܠܐ، ܬܚܡܬܐ ܕܚܘܒܐ ܒܪܝܝܐ ܒܝܢ عراق ܘإيران. ܝܥܢܝ ܢܝܫܐ ܡܢ ܡܬܒܬܐ ܕܐܝܐ ܐܘܝܘܬܐ ܡܐ ܡܢܕܝ ܝܠܗ، ܡܨܚ ܐܡܪܚ ܦܪܬܘܟܘܠܐ ܬܚܡܬܐ ܕܚܘܒܐ، ܐܟܐ ܐܝܬܠܢ ܒܪܝܝܐ ܒܝܢ عراق ܘإيران، ܐܝܐ ܝܠܗ ܦܪܬܘܟܘܠܐ نقطة ܚܕ. ܬܪܝ، ܦܪܬܘܟܘܠܐ ܬܚܡܬܐ ܕܚܘܒܐ ܡܝܝܐ ܒܝܢ عراق ܘإيران. ܐܦ ܒܣ ܡܝܐ، طبعا، ܬܚܡܬܐ. نقطة ܬܠܬܐ ܝܠܗ ܦܪܬܘܟܘܠܐ ܕܫܝܢܘܬܐ ܕܚܘܒܐ ܒܝܢ ܬܪܘܝ ܐܬܪ̈ܘܬܐ. ܝܥܢܝ ܩܕ ܗܘܐ ܫܝܢܐ ܘܫܠܡܐ ܘܫܠܝܘܬܐ ܒܝܢ ܬܪܢܝ. طبعا ܕܪܫܬܐ ܕܡܠܘܐܐ ܕܐܗܐ ܐܘܝܘܬܐ ܗܘܝܐ ܥܠ ܕܐܢܐ ܬܠܬܐ ܢܘܩܙ̈ܐ ܐܢܢܩܝ̈ܐ ܡܢ ܦܪܬܘܟܘܠܐ. ܝܠܘܦ̈ܢ، ܗܪ ܗܕܟ ܐܝܬܠܢ ܡܐ ܝܢܐ ܥܠܬ̈ܐ ܕܢܦܠܬܐ. ܐܟܐ ܐܝܬܠܢ ܢܦܠܬܐ ܕܐܘܝܘܬܐ ܫܢܬܐ ܕ1975. ܝܠܘܦ̈ܢ، ܐܝܬܠܢ ܐܟܐ ܫܘܐܠܐ، ܟܬܒܝܬܘܢ ܐܠ ܕܐܢܐ نقاط. ܐܟܐ ܡܕܟܘܪܐ ܝܠܗ، ܓܠܚ ܠܗ ܩܘܡܐ ܕܐܝܠܘܠ ܢܦܠܬܐ، ܝܕܥܬܐ ܒܢܦܠܬܐ ܕ1975، ܐܢܢܩܝ ܘܣܒܒ̈ܐ ܕܡܥܒܕ ܠܗ ܢܦܠܬܐ ܕܐܗܐ ܫܢܬܐ ܡܢ ܦܝܫܠܗ ܡܘܕܟܪܬܐ ܕܐܘܝܘܬܐ ܕجزائر، ܝܥܢܝ ܚܨܕܐ ܝܠܗ ܐܘܝܘܬܐ ܕجزائر. ܝܠܘܦ̈ܢ، ܐܢܢܩܝ̈ܐ، ܐܟܐ ܐܝܬܠܢ ܥܠܬ̈ܐ ܕܡܥܒܕ ܠܗ ܥܠ ܢܦܠܬܐ ܕܐܘܝܘܬܐ ܕجزائر. ܐܝܬܠܢ نقطة ܩܕܡܝܬܐ ܝܠܘܦ̈ܢ، ܐܟܐ ܐܝܬܠܢ نقاط ܝܠܗ، ܚܕ ܘܬܪܝ ܘܬܠܬܐ ܘܐܪܒܥܐ، نقاط ܝܠܗ ܡܕܟܪܝܬܘܢ ܠܗ. ܐܟܐ ܐܝܬܠܢ نقطة ܩܕܡܝܬܐ ܩܐ ܛܘܦܣܐ ܘܠܐ ܡܪܐ ܠܘܟܘܢ ܐܝܐ ܐܘܝܘܬܐ ܕجزائر ܦܝܫܠܗ ܒܫܢܬܐ ܕ1975 ܝܠܘܦ̈ܢ، ܒܝܢ عراق ܘإيران، ܘܗܝ ܠܘܚܫܐ ܬܒܝܠܝܐ ܕܪܩܘܒܠܝܐ ܠܥܡܡ̈ܐ ܕܟܘܪܕܣܬܢ. ܐܝ نقطة ܕܚܕ. ܬܪܝ، ܣܢܕܬܐ ܕܫܘܠܛܢܐ ܥܝܪܩܝܐ ܒܝܬ ܐܘܚܕܢܘܬܐ ܕܪܘܪܒܐ ܐܝܟ ܚܘܝܕܐ ܣܘܒܝܬܝܐ، ܘܐܟܐ ܐܝܬܠܘܟܘܢ فرنسا ܘبريطانيا ܘأمريكا ܘܫܪܟܐ ܗܠ أخير. ܬܠܬܐ، ܐܝܬܠܘܟܘܢ ܡܩܘܝܬܐ ܕܫܘܠܛܢܐ ܕܒܥܬ ܡܢ ܓܒܐ ܝܠܘܦ̈ܢ، ܐܟܐ ܐܝܬܠܘܟܘܢ ܡܠܝܐ ܒܬܪ، ܡܐܟ ܕܡܨܚ ܐܡܪܚ ܐܟܐ ܝܠܗ ܡܘܬܝܢܘܬܐ ܕܢܦܛܐ. ܐܪܒܥܐ، ܐܝܬܠܘܟܘܢ ܡܬܓܘܣܘܬܐ ܐܟܐ ܕܥܣܪ̈ܝܐ، ܡܨܚ ܐܡܪܚ، ܕܐܠܦܝ̈ܐ ܡܢ ܒܝܬܘܝܬ̈ܐ، ܐܟܐ ܐܠܦܢܝܬ̈ܐ ܕܦܝܫܠܗܝ، ܡܐܟ ܕܐܡܪܚ ܝܘܩܪܐ ܥܠ ܩܘܡܐ. ܝܠܘܦ̈ܢ، ܐܢܐ ܝܠܗ نقاط ܕܡܥܒܕ ܠܗܝ ܥܠ ܢܦܠܬܐ ܕܐܗܐ ܐܘܝܘܬܐ ܕجزائر ܦܝܫܠܗ ܡܬܒܬܐ ܒܝܢ عراق ܘإيران. طبعا ܐܝܐ ܐܘܝܘܬܐ ܝܠܗ ܐܘܝܘܬܐ ܐܢܢܩܝܬܐ ܟܕ ܓܠܚ ܠܗ ܩܘܡܐ ܠܢܦܠܬܐ ܘܝܕܥܬܐ ܒܘܬ ܫܢܬܐ ܕ1975. ܝܠܘܦ̈ܢ، ܐܝܬܠܢ ܠܐܟܐ موضوع ܐܚܪܢܐ ܝܠܗ ܓܘ ܦܬܐ ܕܬܪܡܐ. طبعا ܙܘܥܐ ܘܚܘܪܪܐ ܩܘܪܕܝܐ، ܐܟܐ ܐܝܬܠܢ ܬܝܡܢܐ ܕܟܘܪܕܣܬܢ ܒܬܪ ܢܦܠܬܐ ܕܫܢܬܐ ܕ1975. ܝܠܘܦ̈ܢ، ܐܘܐ ܝܠܗ ܡܠܘܐܐ. ܡܠܘܐܐ ܝܠܗ ܐܘܐ، موضوع ܝܠܗ ܙܘܥܐ ܕܚܘܝܕܐ. ܐܟܐ ܝܠܘܦ̈ܢ ܒܬܪ ܢܦܠܬܐ ܕܩܘܡܐ ܕܐܝܠܘܠ، طبعا ܡܫܘܪܐ ܠܗ ܫܘܠܛܢܐ ܕܒܥܬ ܒܢܩܝܦܘܬܐ ܘܥܪܝܬܐ ܐܬܪܢܝܐ ܘܫܪܪܬܐ ܣܝܣܝܐ ܛܘܗܡܝܐ ܓܘ، ܡܨܚ ܐܡܪܚ، ܟܘܪܕܣܬܢ. ܘܡܨܚ ܐܡܪܚ ܠܗܝ ܐܢܐ ܢܘܩܙ̈ܐ ܡܐ ܕܐܬܝ. ܝܥܢܝ ܐܚܢܢ ܐܬܐ ܠܢ ܫܘܐܠܐ، ܡܐ ܝܠܗ ܐܢܢܩܝܘܬܐ ܕܩܘܡܐ ܕܐܝܠܘܠ، طبعا، ܘܛܘܗܡܝܘܬܐ ܐܬܪܢܝܬܐ ܟܘܪܕܣܬܢ، ܘܐܢܐ ܡܨܚ ܐܬܚ ܚܙܚ، ܝܥܢܝ ܒܥܬܝ̈ܐ، ܡܐ ܝܠܗ ܢܝܫܐ ܕܝܗܢ ܡܢ ܕܐܢܐ ܢܘܩܙ̈ܐ. ܐܝܬܠܢ نقطة ܩܕܡܝܬܐ ܝܠܗ ܥܪܒܬܐ، نقطة ܩܕܡܝܬܐ ܝܠܗ ܥܪܒܬܐ. ܐܢܐ نقاط ܝܠܗ ܝܠܘܦ̈ܢ. ܬܪܝ ܝܠܗ ܒܥܬܬܐ، ܐܝܐ ܝܠܗ ܥܪܒܬܐ، ܬܪܝ ܝܠܗ ܒܥܬܬܐ. ܬܠܬܐ ܝܠܘܦ̈ܢ ܐܝܬܠܢ نقطة ܡܪܚܩܬܐ، ܡܪܚܩܬܐ. ܐܪܒܥܐ ܐܝܬܠܢ ܡܫܟܢ̈ܐ ܩܛܝܪ̈ܝܐ. ܚܡܫܐ ܝܠܘܦ̈ܢ. ܚܡܫܐ، ܐܝܬܠܢ ܒܛܝܠܘܬܐ ܘܡܟܦܢܬܐ. ܒܛܝܠܘܬܐ ܘܡܟܦܢܬܐ. ܒܛܝܠܘܬܐ ܘܡܟܦܢܬܐ. ܘܐܝܬܠܢ ܡܙܕܥܬܐ، ܐܟܐ ܐܝܬܠܢ ܕܝܩܘܬܐ، ܝܠܘܦ̈ܐ. ܡܙܕܥܬܐ، ܐܫܬܐ، ܡܙܕܥܬܐ ܘܕܝܩܘܬܐ. ܐܟܐ ܐܝܬܠܢ ܐܢܐ ܐܫܬܐ نقاط ܝܠܗ ܝܠܘܦ̈ܢ. ܥܪܒܬܐ ܐܟܐ ܐܝܬܠܢ ܡܐ ܝܠܗ معنى ܕܝܗ، ܟܠ ܚܕ ܐܝܬܠܗ ܚܕ معنى ܘܕܪܫܬܐ ܕܡܠܘܐܐ ܕܝܗ. مثلا ܡܐܟ ܥܪܒܬܐ ܐܝܬܠܢ ܝܠܘܦ̈ܐ. ܐܟܐ ܫܘܠܛܢܐ ܕܒܥܬ ܠܦܘܬ ܐܟܐ ܣܘܪܛܐ ܛܟܣܝܐ ܐܟܐ ܕܣܓܝܐ̈ܐ ܝܠܘܦ̈ܢ ܕܓܒܐ ܕܦܠܚܐ ܝܠܗ ܡܢ ܟܬܡܐ ܝܠܘܦ̈ܢ ܩܐ ܚܕܟܡܐ ܦܢܝܬ̈ܐ، ܝܥܢܝ ܟܬܡܬܐ ܩܐ ܚܕܟܡܐ ܦܢܝܬ̈ܐ ܕܟܘܪܕܣܬܢ ܘܪܚܩܬܝܗܝ ܘܛܪܬܝܗܝ ܘܫܟܝܢ̈ܐ ܐܟܐ ܕܩܘܪܕܝ̈ܐ ܘܡܫܟܢܬܐ ܕܒܝܬܘܝܬ̈ܐ ܥܪܒܝ̈ܐ ܒܕܠ ܕܝܗܝ. ܝܥܢܝ ܐܟܐ مقصد ܕܝܗ ܡܐ ܡܢܕܝ ܝܠܗ ܝܠܘܦ̈ܢ ܓܘ ܥܪܒܬܐ، ܝܥܢܝ ܐܢܐ ܐܢܫ̈ܐ ܕܩܘܪܕܝ̈ܐ ܕܝܠܗ ܫܟܝܢ̈ܐ ܓܘ ܐܬܪ̈ܘܬܐ ܕܝܗܝ، ܓܘ ܦܢܝܬ̈ܐ ܕܝܗܝ، ܐܟܐ ܒܥܬܝܐ ܐܬܝܐ ܝܠܗ ܐܢܐ ܦܪ̈ܨܘܦܐ ܡܦܠܘܛܐ ܠܗ ܡܢ ܡܕܝܢܬ̈ܐ ܕܝܗܝ، ܡܬܘܬ̈ܐ ܕܝܗܝ، ܘܡܬܘܒܐ ܡܢ ܓܒܐ ܕܝܗܝ ܥܡܐ ܥܪܒܝܐ. ܐܟܐ ܝܠܘܦ̈ܢ، ܡܐܟ ܡܨܚ ܐܡܪܚ، ܒܥܬܬܐ، طبعا، ܡܛܠ ܦܪܩܬܐ ܥܠ ܪܘܚܐ ܕܥܘܙܝܐ ܘܟܠܝܬܐ، ܘܐܟܐ ܡܨܚ ܐܡܪܚ ܡܚܝܠܘܬܐ ܕܟܘܪܕܝܬܐ، ܙܘܥܐ ܣܝܣܝܐ ܐܝܬܠܢ ܐܟܐ ܝܠܘܦ̈ܐ ܩܘܪܕܝܐ ܠܥܡܐ ܕܟܘܪܕܣܬܢ، ܘܝܠܗ ܫܠܝܛܐ ܕܥܝܪܩ ܒܐܘܪܚܐ ܕܡܣܢܝܬܐ ܕܚܕܟܡܐ ܓܘܝܗܝ ܒܢܚܠܐ ܓܘ ܚܪܬܐ ܡܫܘܪܐ ܠܗ ܡܦܠܘܚܐ ܣܝܣܐ ܕܒܥܬܬܐ ܩܐ ܡܨܝ ܐܢܐ ܐܢܫ̈ܐ ܠܦܠܚܬܐ ܓܘ ܫܘܬܐܣܐ ܘܩܦܚܬܐ ܝܠܘܦ̈ܐ ܐܟܐ ܕܦܝܫܝ ܒܬܪ ܬܘܪܩܠܐ ܒܐܘܪܚܐ ܕܙܘܥܐ ܘܚܘܪܪܐ ܩܘܪܕܝܐ ܝܠܘܦ̈ܢ، ܘܕܠܐ ܗܘܐ ܠܗ ܚܕ ܡܨܚ ܐܡܪܚ ܛܘܪܐ. ܐܟܐ ܐܝܬܠܢ ܡܪܚܩܬܐ ܗܪ ܗܕܟ ܝܠܘܦ̈ܢ ܒܢܝܫܐ ܕܓܠܝܬܐ ܕܙܘܥܐ ܘܡܣܬܪܢܘܬܐ، ܐܟܐ ܡܨܝܬܘܢ ܟܡܠܝܬܘܢ ܠܗ ܡܫܟܢܬܐ، ܐܟܐ ܐܝܬܠܢ ܒܩܛܝܪ̈ܐ ܫܟܝܢ̈ܐ ܕܡܬܘܬ̈ܐ، ܐܟܐ ܡܘܪܚܩܐ ܝܠܗ ܕܦܝܫܝ ܗܘܘ ܡܟܘܦܫ̈ܐ ܘܡܘܫܟܢ̈ܐ ܓܘ ܡܢܝܢܐ ܩܛܝܪܝܐ ܝܠܘܦ̈ܢ، ܩܐ ܕܗܘܝ ܬܚܘܬ ܫܠܛܢܬܐ ܕܒܥܬ. ܝܥܢܝ ܩܐ ܕܗܘܝ ܬܚܘܬ ܫܠܛܢܬܐ ܕܝܗܝ، ܩܐ ܕܠܐ ܗܘܝ ܪܚܝܩܐ ܡܢ ܛܟܣܐ، ܫܘܠܛܢܐ ܥܝܪܩܝܐ. ܐܟܐ ܐܝܬܠܢ ܒܛܝܠܘܬܐ ܘܡܟܦܢܬܐ، ܐܦ ܐܝܐ ܐܘ أسلوب ܩܡ ܡܦܠܚ ܠܗ، ܡܐܟ ܕܐܡܪܚ نظام ܕܒܥܬ، ܛܟܣܐ ܒܥܬܝܐ، ܩܐ ܥܡܐ ܩܘܪܕܝܐ، ܘܐܟܐ ܝܠܗ ܚܠܘܨܝܐ ܥܠ ܐܬܪ̈ܢܝܐ ܩܘܪܕܝܐ ܫܘܠܛܢܐ. ܐܟܐ ܐܝܬܠܢ ܡܙܕܥܬܐ ܘܕܝܩܘܬܐ. طبعا ܡܘܦܠܚ ܠܗ ܚܕ ܐܣܟܝܡܐ ܡܢ ܐܣܟܝܡܐ ܕܒܥܬܝܐ ܛܟܣܐ ܕܝܗ ܩܐ ܥܡܐ ܩܘܪܕܝܐ ܘܝܠܗ طبعا ܡܙܕܥܬܐ، ܕܝܩܘܬܐ ܕܦܪܣܠܗ، ܡܐܟ ܕܐܡܪܚ، ܪܘܚܐ ܕܬܘܩܢ̈ܐ ܘܫܘܬܐܣ̈ܐ ܘܩܦܚܝܬ̈ܐ ܒܟܠܝܗܝ ܫܘܦܢ̈ܐ ܕܐܬܪܐ ܕܟܘܪܕܣܬܢ، ܩܐ ܩܦܚܬܐ ܕܐܢܫ̈ܐ ܘܫܡܛܝܗܝ ܝܠܘܦ̈ܢ. ܘܐܝܐ ܝܠܗ ܚܕ ܢܘܩܙܐ ܐܢܢܩܝܐ، ܘܐܟܐ ܦܠܛܐ ܣܝܣܐ ܛܘܗܡܝܬܐ ܕܦܝܫܠܗ ܬܠܝܚܐ ܐܝܟ 4000 ܡܬܘܬ̈ܐ ܓܘ ܟܘܪܕܣܬܢ. ܦܝܫܠܗ ܬܠܝܚܬܐ ܡܢ ܓܒܐ ܕܡܢܝ؟ طبعا ܡܢ ܓܒܐ ܕܥܡܐ، ܡܐܟ ܕܡܨܚ ܐܡܪܚ ܛܟܣܐ ܒܥܬܝܐ ܕܪܩܘܒܠ ܩܘܪܕܝܐ ܝܠܘܦ̈ܐ. ܘܐܟܐ ܓܘܝܗܝ طبعا ܦܝܫܠܗ ܐܢܐ ܡܢܕܝܢ̈ܐ ܕܩܡ ܡܦܠܚ ܠܗܝ ܒܥܬ ܘܛܟܣܐ ܕܝܗ ܨܘܒ ܥܡܐ ܩܘܪܕܝܐ. ܢܝܫܐ ܕܝܗ ܡܐ ܝܠܗ ܡܢ ܕܐܢܐ ܟܠܗ؟ ܩܐ ܡܦܠܛܝ ܠܗ ܐܢܐ ܩܘܪܕܝܐ ܡܢ ܐܬܪ̈ܘܬܐ ܕܝܗܝ ܘܡܢ ܦܢܝܬ̈ܐ ܕܝܗܝ ܘܡܢ ܡܬܘܬ̈ܐ ܕܝܗܝ، ܘܗܪ ܗܕܟ ܩܕ ܡܬܒܝ ܒܫܘܦܢ̈ܐ ܕܝܗܝ ܥܪܒܝܐ. ܐܘܐ طبعا ܗܘܝܐ ܝܠܗ ܩܐ ܡܬܒܬܐ ܕܚܕ ܢܝܫܐ ܕܗܘܐ ܥܡܐ ܥܪܒܝܐ ܕܫܟܢܝ ܗܘܘ ܓܘ ܕܦܢܝܬ̈ܐ ܕܟܘܪܕܣܬܢ ܕܥܝܪܩ. ܐܟܐ ܐܝܬܠܢ ܝܠܘܦ̈ܐ ܡܫܪܝܬܐ ܕܩܘܡܐ، ܐܝܬܠܢ موضوع ܡܫܪܝܬܐ ܕܩܘܡܐ، ܝܠܘܦ̈ܐ، ܡܫܪܝܬܐ ܕܩܘܡܐ ܒܫܢܬܐ ܕ1976. ܐܬܚ ܚܙܚ ܡܐ ܝܠܗ ܐܢܢܩܝܘܬܐ ܕܡܫܪܝܬܐ ܕܐܗܐ ܩܘܡܐ. ܝܠܘܦ̈ܢ، ܒܐܢܝ، طبعا ܐܝܬܠܢ ܚܕܟܡܐ ܢܘܩܙ̈ܐ ܐܢܢܩܝ̈ܐ، ܐܘܐ شرح ܝܠܗ ܟܬܝܒܐ ܠܗ ܐܠܘܟܘܢ، ܒܣ ܡܨܝܬܘܢ ܥܒܕܝܬܘܢ ܠܗܝ ܒܐܪܒܥܐ ܐܣܟܝܡ̈ܐ. ܐܟܐ ܐܝܬܠܢ ܒܐܢܝ ܐܪ̈ܝܐ ܐܟܐ ܝܠܗ ܡܠܝܐ ܒܙܕܘܥܬܐ ܘܡܐܟ ܕܡܨܚ ܐܡܪܚ ܘܪܗܝܒܘܬܐ، ܐܟܐ ܠܐ ܟܠܐ ܠܗܝ ܩܘܡܝ̈ܐ ܟܘܪܕܣܬܢܝ̈ܐ ܡܢ ܕܘܪܪܐ. ܘܐܟܐ ܝܠܘܦܢ ܫܘܪܐ ܠܗ ܡܛܟܣܬܐ ܘܣܢܕܬܐ ܘܡܛܝܒܬܐ ܠܡܫܩܠܐ، ܐܝܟ ܐܝܬܠܢ ܚܕ ܡܢ ܕܘܪܪܐ ܘܚܘܪܪܐ. ܢܘܩܛܐ ܬܪܝ ܐܝܬܠܢ ܕܝܠܝܬ̈ܐ ܕܡܫܩܠܐ ܡܨܥܝ̈ܐ ܬܪܝܢ̈ܐ، ܘܐܝܬܠܢ ܡܢܕܝ ܐܚܪܢܐ، ܒܡܨܥܐ ܕܬܡܘܙ ܫܢܬܐ ܕ1987 ܡܫܘܪܐ ܠܗ ܓܒܐ ܟܘܪܕܣܬܢܝܐ ܒܩܛܪܬܐ ܕܦܫܬܐ ܒܢܝܫܐ، ܐܟܐ ܐܝܬܠܢ ܝܠܘܦ̈ܐ ܫܬܐܣܬܐ ܩܕܡ ܟܘܪܕܣܬܢܝܐ ܓܘ 2/8/1988، ܘܦܝܫ ܠܗ ܡܘܝܕܥܐ ܗܢܐ ܘܕܝܢ ܝܠܘܦܢ ܩܕܡ ܟܘܪܕܣܬܢܝܐ ܕܝܗܘܐ ܡܬܘܪܨܐ ܡܢ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ، ܚܘܝܕܐ ܐܬܪܢܝܐ ܟܘܪܕܣܬܢܝܐ. ܡܢܕܝ ܐܚܪܢܐ ܝܠܘܦܢ ܐܝܡܢ ܕܣܦܚ ܠܗ ܓܝܣܐ ܥܝܪܩܝܐ ܠܐܟܐ ܐܝܬܠܢ، ܒܐܝܠܘܠ، ܣܦܚܬܐ ܕܓܝܣܐ ܥܝܪܩܝܐ ܝܠܘܦܢ ܒܐܝܠܘܠ ܥܠ ܐܝܪܢ. ܐܟܐ ܐܢ ܐܬܐ ܠܢ ܫܘܐܠܐ ܐܝܡܢ ܣܦܚ ܠܗ ܓܝܣܐ ܥܝܪܩܝܐ، ܐܝܡܢ ܣܦܚ ܠܗ ܓܝܣܐ ܥܝܪܩܝܐ ܥܠ ܐܝܪܢ. ܐܟܐ ܫܘܐܠܐ مهم ܝܠܗ ܝܠܘܦܢ، ܐܟܐ ܡܨܚ ܐܡܪܚ ܒܐܝܠܘܠ ܫܢܬܐ ܕ1980، ܓܘ ܐܝܠܘܠ ܫܢܬܐ 1980. ܐܘܐ ܫܘܐܠܐ مهم ܝܠܗ ܝܠܘܦܢ، ܐܝܡܢ ܣܦܚ ܠܗ ܓܝܣܐ ܥܝܪܩܝܐ ܥܠ، ܡܐܟ ܕܡܨܚ ܐܡܪܚ، ܥܠ ܐܝܪܢ ܓܘ ܝܪܚܐ ܕܐܝܠܘܠ ܫܢܬܐ ܕ1980. ܐܟܐ ܩܪܒܐ ܥܝܪܩܝܐ ܐܝܪܢܝܐ، ܐܟܐ ܡܘܫܟܚ ܠܗ ܫܘܠܛܢܐ ܕܒܥܬ ܓܘ ܥܝܪܩ، ܒܐܗܐ ܩܪܒܐ ܝܠܗ ܚܕ ܦܘܪܣܐ ܩܐ ܡܙܕܝܬܐ ܘܬܠܚܬܐ ܕܟܘܪܕܣܬܢ. طبعا ܐܦ ܐܝܐ ܝܗܘܐ ܚܕ سياسة ܕܩܡ ܦܠܚ ܠܗ ܛܟܣܐ ܕܒܥܬܝܐ ܥܝܪܩܝܐ ܕܪܩܘܒܠ ܕܩܘܪܕܝܐ. ܘܐܟܐ ܥܡܡ̈ܐ، طبعا، ܓܘ 16 ܐܕܪ ܒܫܢܬܐ ܕ1988 ܡܚܐ ܠܗ ܠܡܕܝܢܬܐ ܕܚܠܒܓܐ. 16 ܐܕܪ، ܓܘ 16 ܐܕܪ، ܝܠܘܦ̈ܐ، ܗܪ ܓܘ نفس ܫܢܬܐ ܕ1988، 1988، ܡܚܐ ܠܗ ܛܟܣܐ ܒܥܬܝܐ ܥܠ ܡܕܝܢܬܐ ܕܚܠܒܓܐ. ܝܠܘܦܢ ܐܟܐ مهم ܝܠܗ، ܐܘܐ ܫܘܐܠܐ ܚܫܬܐ ܗܘܐ ܐܬܝܠܢ وزاري، ܐܟܐ ܐܝܡܢ ܡܚܐ ܠܗ ܥܡܐ، ܐܝܟ ܕܐܡܪܚ ܛܟܣܐ ܒܥܬܝܐ ܐܠܬ ܡܕܝܢܬܐ ܕܚܠܒܓܐ، ܒܬ ܐܡܪܚ، ܡܚܐ ܠܗ ܓܘ 16 ܡܢ ܝܪܚܐ ܕܐܕܪ ܫܢܬܐ ܕ1988، ܘܐܟܐ ܩܡ ܡܚܐ ܠܗ ܒܚܕ ܙܝܢܐ ܟܝܡܝܝܐ. ܕܐܟܝ ܩܡ ܡܚܐ ܠܗ؟ ܡܨܚ ܐܡܪܚ ܒܙܝܢܐ ܟܝܡܝܝܐ. ܙܝܢܐ ܟܝܡܝܝܐ ܩܐ ܡܕܝܢܬܐ ܕܚܠܒܓܐ. وطبعا ܪܒܐ ܦܝܫܠܗ ܡܚܪܒܬܐ ܐܘܐ ܫܘܦܐ ܘܪܒܐ ܐܢܫ̈ܐ ܦܝܫܠܗ ܨܠܦܢ ܠܗ ܙܘܕܐ ܡܢ 10,000 ܦܪ̈ܨܘܦܐ. ܝܠܘܦܢ، ܫܩܠܐ ܕܐܢܦܠ ܟܘܡܐ، ܐܟܐ ܐܝܬܠܢ ܫܩܠܐ ܕܐܢܦܠ ܟܘܡܐ، ܒܬܪ ܟܠܝܬܐ ܕܩܪܒܐ ܒܝܢ ܥܝܪܩ ܘܐܝܪܢ، ܡܨܐ ܠܗ، ܡܐܟ ܕܡܨܚ ܐܡܪܚ ܬܪܝܢܐ ܡܢ ܫܢܬܐ ܕ1988، ܩܐ ܫܩܠܐ ܕܐܢܦܠ ܟܘܡܐ. طبعا ܐܢܦܠ ܟܘܡܐ ܝܗܘܐ ܓܘ ܫܢܬܐ ܕ88، ܝܠܘܦܢ، ܫܩܠܐ ܕܐܢܦܠ ܟܘܡܐ، ܫܩܠܐ ܕܐܢܦܠ ܟܘܡܐ ܝܗܘܐ ܒܫܢܬܐ 1988. ܝܠܘܦܢ ܐܘܐ ܝܠܗ ܚܕ ܫܩܠܐ ܪܒܐ ܡܡܪܥܐ ܩܐ ܥܡܐ ܩܘܪܕܝܐ. طبعا ܦܝܫܠܗ ܐܟܐ ܚܠܩܐ ܙܘܕܐ ܡܢ 182,000 ܦܪ̈ܨܘܦܐ تقريبا ܡܢ ܒܪܝܪ̈ܐ ܘܟܬܝܡ̈ܐ ܕܦܝܫܠܗ ܪܚܝܩܐ ܡܢ ܕܐܘܐ ܐܬܪܐ ܘܦܝܫܠܗ ܓܘ ܫܩܠܐ ܕܐܢܦܠ ܟܘܡܐ. ܗܠ ܗܕܟ ܢܦܨܬܐ ܕܐܕܪ ܝܠܘܦܢ، ܢܦܨܬܐ ܕܐܕܪ ܒܫܢܬܐ ܕ1991، ܐܝܬܠܗ ܦܠܛܐ سياسة ܘܩܦܚܬܐ ܘܛܘܗܡܝܘܬܐ، ܐܦ ܐܝܐ ܐܝܬܠܗ ܚܕ ܫܘܠܛܢܐ ܒܥܬܝܐ ܕܦܝܫܠܗ ܐܟܐ ܕܪܩܘܒܠ ܩܘܪܕܝܐ ܡܢ ܛܟܣܐ ܥܝܪܩܝܐ، ܦܝܫܠܗ ܕܪܩܘܒܠ ܩܘܪܕܝܐ ܘܚܝܠܐ ܐܬܪܢܝܐ، ܘܐܟܐ ܒܘܝܢܐ ܕܫܢܬܐ ܕ1991. ܝܠܘܦܢ، ܐܟܐ، طبعا ܩܪܒܐ ܕܟܘܝܬ ܘܓܝܣܐ ܥܝܪܩܝܐ ܟܘܫܠܗ ܒܩܝܛܐ ܒܫܢܬܐ 2 ܒܝܪܚܐ 8، 2 ܝܪܚܐ 8، 1990، ܐܘܐ ܩܪܒܐ ܒܝܢ ܟܘܝܬ ܘܥܝܪܩ. ܝܠܘܦܢ، ܐܦ ܐܟܐ مهم ܝܠܗ ܩܪܒܐ ܒܝܢ ܟܘܝܬ ܘܥܝܪܩ. ܘܐܟܐ ܐܝܬܠܘܟܘܢ، ܝܠܘܦܢ، ܡܢܕܝܢ̈ܐ ܐܚܪ̈ܢܐ ܟܠܗ ܩܪܝܬܘܢ ܠܗ، ܠܐ ܚܡܪ ܠܗ ܠܘܟܘܢ ܟܠܗ، ܒܣ ܟܠܗ ܐܢܢܩܝܐ ܝܠܗ ܘܩܪܝܬܘܢ ܠܗ. ܐܟܐ ܐܝܬܠܢ ܝܠܘܦܢ ܓܕܫ̈ܐ ܘܫܘܬܐܣܐ ܬܘܩܢܐ ܕܫܘܠܛܢܐ، ܘܐܟܐ ܘܓܒܝܬܐ ܓܘ ܟܘܪܕܣܬܢ، ܐܦ ܐܝܐ ܐܝܬܠܢ ܝܠܘܦܢ ܡܢܕܝ مهم ܕܐܡܪܢ ܠܘܟܘܢ ܓܘ ܕܝܗ. ܐܟܐ ܐܝܬܠܢ، طبعاً ܓܘ ܕبرلمان ܕܟܘܪܕܣܬܢ ܕܥܝܪܩ ܐܝܡܢ ܦܝܫܠܗ ܡܓܘܒܝܐ. طبعاً ܦܝܫܠܗ ܐܟܐ ܥܒܝܕܐ ܓܘܒܝܐ ܓܘܢܝܐ ܓܘ ܟܘܪܕܣܬܢ ܠܡܓܒܝܬܐ ܕܡܘܬܒܐ ܐܬܪܢܝܐ ܕبرلمان. ܝܠܘܦܢ ܡܘܬܒܐ ܐܬܪܢܝܐ، ܐܟܐ ܐܝܬܠܢ ܡܘܬܒܐ ܐܬܪܢܝܐ ܟܘܪܕܣܬܢ، ܐܟܐ ܐܝܬܠܢ برلمان. برلمان. ܐܝܡܢ ܗܘܐ ܐܘܐ ܡܘܬܒܐ ܐܬܪܢܝܐ ܕܟܘܪܕܣܬܢ ܦܝܫܠܗ ܡܓܘܒܝܐ ܒܝܕ ܫܟܝܢ̈ܐ. ܒܝܕ ܫܟܝܢ̈ܐ. ܦܝܫܠܗ ܡܓܘܒܝܐ ܡܘܬܒܐ ܐܬܪܢܝܐ ܕܟܘܪܕܣܬܢ برلمان ܒܝܕ ܫܟܝܢ̈ܐ، ܝܠܘܦܢ ܓܘ 19، ܡܨܚ ܐܡܪܚ ܝܪܚܐ ܕ5، 1992. ܐܘܐ ܦܝܫܠܗ ܡܓܘܒܝܐ ܒܝܕ ܫܟܝܢ̈ܐ. ܐܝܬܠܢ ܚܕ، ܡܐܟ ܕܐܡܪܚ تاريخ ܐܚܪܢܐ، ܬܫܥܝܬܐ ܐܚܪܬܐ، ܘܓܘ 4/6، ܓܘ 4/6 ܫܢܬ 1992 ܩܛܪ ܠܗ ܡܘܬܒܐ ܐܬܪܢܝܐ، ܐܟܐ ܦܝܫܠܗ ܩܛܪܬܐ، ܩܛܪ ܠܗ ܡܘܬܒܐ ܐܬܪܢܝܐ ܟܘܪܕܣܬܢ. ܝܠܘܦܢ، ܐܟܐ ܐܝܬܠܢ ܐܢܐ ܬܪܝ. ܐܟܐ ܡܐ ܝܢܐ ܩܢܝܬ̈ܐ ܫܘܚܠܦܐ ܝܠܗ ܕܐܗܐ ܡܦܨܬܐ ܫܢܬܐ ܕ1991 ܝܠܘܦܢ، ܐܝܬܠܢ نقاط ܝܠܗ. ܐܟܐ ܒܣ ܟܬܒܡܢ سؤال، ܒܣ ܟܬܒܡܢ سؤال. ܐܟܐ ܡܐ ܝܢܐ ܫܘܚܠܦ̈ܐ ܘܩܢܝܬ̈ܐ، ܐܟܐ ܐܝܬܠܢ ܝܠܘܦܢ ܫܘܚܠܦ̈ܐ ܐܢܢܩܝ̈ܐ ܘܩܢܝܬ̈ܐ ܡܦܨܬܐ ܪܒܝܥܝܬܐ ܒܫܢܬܐ ܕ1991، ܐܝܬܠܘܟܘܢ نقاط، ܐܢܐ نقاط ܩܪܝܬܘܢ ܠܗ. ܒܣ ܡܢܕܝ ܐܚܪܢܐ ܐܝܬܠܢ ܚܕ ملاحظة ܝܠܘܦܢ ܠܐܟܐ، ܐܟܐ ܦܝܫܐ ܚܕ تاريخ ܐܚܪܢܐ، ܘܒܝܘܡܐ ܕ4، ܓܘ 4 ܡܢ ܝܪܚܐ ܕ7 ܒܫܢܬܐ ܕ1992. ܐܬܐ ܚܙܚ ܐܟܐ ܡܐ ܡܢܕܝ ܝܠܗ، ܐܟܐ ܦܝܫܠܗ ܡܘܝܕܥܐ ܫܘܠܛܢܐ، ܡܝܕܥܬܐ ܫܘܠܛܢܐ، ܐܟܐ ܐܝܬܠܢ ܝܠܘܦ̈ܐ ܕܐܩܠܝܡܐ ܕܟܘܪܕܣܬܢ. ܐܟܐ ܝܠܗ ܡܝܕܥܬܐ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܝܠܘܦܢ. ܦܐ ܐܟܐ ܐܢܐ تواريخ ܪܒܐ مهم ܝܠܗ، لازم ܐܚܬܘܢ ܦܪܩܝܬܘܢ ܠܗ. ܐܟܐ ܝܠܘܦܢ ܡܘܬܒܐ ܐܬܪܢܝܐ ܕܟܘܪܕܣܬܢ برلمان. ܐܢ ܐܬܐ ܠܢ سؤال، ܐܝܡܢ ܦܝܫܠܗ ܥܒܝܕܐ ܒܝܕ ܫܟܝܢ̈ܐ طبعاً، ܕܐܡܪܚ ܓܘ 19/5 ܫܢܬܐ ܕ1992. ܐܢ ܐܡܪ ܐܟܐ ܩܛܪ ܠܗ ܡܘܬܒܐ ܐܬܪܢܝܐ ܕܟܘܪܕܣܬܢ، ܕܐܡܪܚ ܓܘ 4/6 1992. ܐܢ ܐܬܐ ܠܢ ܚܕ سؤال ܐܚܪܢܐ، ܡܝܕܥܬܐ ܕܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܐܝܡܢ ܦܝܫܠܗ، ܕܐܡܪܚ 4/7 ܫܢܬܐ ܕ1992. ܝܠܘܦܢ ܐܟܐ ܒܦܪܩܐ ܝܠܗ ܐܢܐ ܡܠܘܐܐ ܕܝܢ ܕܟܘܪܣܐ ܬܪܝܢܐ ܘܕܝܠܗ ܬܫܥܝܬܐ. ܐܟܐ ܡܨܚ ܐܡܪܚ ܝܠܘܦܢ ܟܠܝܗܝ ܡܢܕܝܢ̈ܐ طبعاً ܠܐ ܝܘܚ ܡܨܝ ܐܡܝܪܐ ܠܗ ܣܒܒ ܥܕܢܐ ܠܐ ܝܗܘܐ ܡܠܝܬܐ. ܦܐ ܐܚܬܘܢ ܕܥܪܝܬܘܢ ܚܕܐ ܓܗܐ ܐܚܪܬܐ ܩܪܝܬܘܢ ܠܗ ܐܢܐ ܡܠܘܐܐ ܕܦܝܫܠܗ ܫܪܝܚܐ ܐܠܝܟܘܢ، ܟܠ ܚܕ ܡܢܕܝ ܠܐ ܝܘܚ ܐܡܝܪܐ ܠܗ ܒܐܣܟܡܐ ܬܪܝܨܐ، ܐܠܐ ܐܚܬܘܢ ܡܨܝܬܘܢ ܡܟܡܠܝܬܘܢ ܠܗ ܓܘ ܕܒܝܬܐ ܐܝܡܢ ܕܩܪܝܬܘܢ، ܟܠ ܚܕ ܡܢܕܝ ܩܪܝܬܘܢ ܠܗ ܘܐܢܢܩܝܐ ܝܠܗ. ܘܗܠ ܠܐܟܐ ܝܠܘܦܢ ܛܠܒܚ ܡܢܝܟܘܢ ܩܕ ܐܚܬܘܢ ܡܨܝܬܘܢ ܩܪܝܬܘܢ ܘܫܩܠܝܬܘܢ ܚܕ ܝܘܬܪܢܐ ܡܢ ܕܐܢܐ ܕܡܢܗܪ ܠܝ ܐܠܝܟܘܢ ܟܘܪܣܐ ܩܕܡܝܐ ܕܝܗܘܐ جغرافيا ܘܟܘܪܣܐ ܬܪܝܢܐ ܕܝܗܘܐ ܬܫܥܝܬܐ. ܘܥܡ ܡܢܬܝܬܐ ܡܢܝ ܩܬܝܟܘܢ ܐܒܬ ܢܨܝܚܘܬܐ ܝܠܘܦܢ ܚܒܝܒ̈ܐ، ܦܘܫܘܢ ܒܫܠܡܐ.